መርሐባ ብኩም ሐይሳም ወሐይሳት መተቅብለትና ሰላመቼ ዲብ እቀድም። እግል እለ ሰዓት እለ ዱሉይ ለህለ አክባር ቀበት ዐድ ወካርጅ እንዳ ጸበጥኩ ማጽኩም ህሌኮ። ሰልፍ አርእስ አክባር። ዮም እበ ገብአ ፈሐስ 98 መዋጥን ኮሮና ቫይረስ ረክበዮም። ናይ አካዳሚ ወምህነት አምር ለጾረ ጂል እግል ልትበኔ ጅህድ ገብአ ህላ። እት ከረን መሽሮዕ ማይ ሐዲስ ዳላ። ፈረንሳ ምስል ጅምሁርየት ምግባይ አፍሪቅያ እትፋቅየት ዐስከርየት አብጠረት። ቻይና ምስዳር እዳረት ረኢስ ጆ ባይደን ምስል ጀዚረት ታይዋን ትትቃወም። አሜሪካ ድድ ሕማም ርስዐ ለልትሀየብ ደወ ዲብ ክድመት እግል ልውዓል ሰምሐት። ሐብሬ ምን ውዛረት ዓፍየት። ዮም 8 ጁን ዲብ መራክዝ ክልኩል ወቀረፍ መርመራ ሕማም እቅሊም ምግብ፣ ቅብለት በሐር ቀያሕ፣ ግብለት ወዐንሰበ እበ ገብአ ፈሐስ፣ 98 መዋጥን ኮሮና ቫይረስ ክምሰል ረክበዮም ተአከዳ። ምን እሎም 71 ዲብ መራክዝ ክልኩል ቀረፍ ከሽፍ ሐማይም አስመረ እቅሊም ምግብ እበ ገብአ ፈሐስ ለሕማም ክምሰል ረክበዮም ለተአከደው ዲብ ገብኦ፣ ለተርፈው 15 ዲብ እቅሊም ቅብለት በሐር ቀያሕ በህለት 14 ዲብ አፍዐበት፣ ሐቴ እት ባጽዕ፣ ሰማን እት ግብለት በህለት አርበዕ እት መንደፈረ፣ ክልኤ ዲብ ሰንዓፈ፣ ክልኤ ዲብ ዐረዛ፣ አርበዕ ዲብ ከረን እቅሊም ዐንሰበ ክልኩላም ለዐለው ቶም። እለ ክእነ ዲብ እንቱ፣ ለቫይረስ እንደ ረክበዮም ዲብ እስብዳልያት መራዐየት ገብእ እግሎም ለጸንሐት 63 ዲብ እቅሊም ምግብ፣ አርበዕ ህዬ ዲብ እቅሊም ግብለት፣ እብ ዓመት 67 መዋጥን እንደ ሐየው ሱርሓም ህለው። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥን አስክ እለ አምዕል እለ 4597 ባጽሕ ህላ። 4054 ምን እሎም እንደ ሐየው ለትሳርሐው፣ 14 እብ ሞት ለትፈንተው፣ 529 ህዬ አስክ እለ ሐን መራዐየት ለህለው ቶም። ውዛረት ዓፍየት 8 ጁን ሰነት 2021። ቅድረት ምህነት ወአካዳሚ ብቅዐት ለጾራ ጂል እግል ልትበኔ፣ ዲበ ለሐልፈ ናይ ሕርየት ሰኖታት ክስአት ማል ዐባይ ክምሰል ገብአት ትሸረሐ። ተፋሲሉ ምን ዓሻ ዑስማን። መቅደረት ምህነት ወአካዳሚ ብቅዕት ለጾራ ጂል እግል ልትበኔ ዲበ ሐልፈያ ናይ ሕርየት ሰኖታት ክስአት ረአስ ማል ዐባይ ክምሰል ገብአት ሸርሐ። እብ አሳስ ወሳይቅ ውዛረት ተዕሊም ሕኩመት ኤረትርያ፣ ኩሉ መዋጥን በክት ተዕሊም እግል ልርከብ፣ ዲብ ክል ድጌ ሐቴ ረውደት፣ ዲብ ክል 3 ኪሎ ምትር ሐቴ መድረሰት መአንብታይት፣ እት ክል 5 ኪሎ ምትር ሐቴ ምግባይት ደረጀት፣ ዲብ 10 ኪሎ ምትር ሐቴ ካልኣይት ደረጀት መድረሰት፣ ኩልያት ወመዳርስ ፈንየት ህዬ እብ አህምያቱ ዲብ ለህሌ፣ እበ ፈግረ ዐገል አብካት ከደማት ተዕሊም አስክ ለሬመ ባካት እግል ልፍያሕ ትካደማ። እት ሰነት 1991 ዲብ አቅሊም ምግብ 44፣ እት አቅሊም ጋሽ ባርካ 50፣ እት ዐንሰባ 56፣ እት ግብለት 31፣ እት ቅብለት በሐር ቀያሕ 21፣ እት ግብለት በሐር ቀያሕ 12፣ ብዓመት 215 መድረሰት ወሐቴ ኩልየት፣ 200 አልፍ ለኢባጽሖ ደረሳ ክምሰል ዐለው ወሳይቅ ለውዛረት ለአፍህም። ሐቆ ሕርየት እሊ እግል ልትበደል እባ ትነስአት ምስዳር እትሊ ወክድ እሊ ዲብ አቅሊም ምግብ 152፣ እት አቅሊም ጋሽ ባርካ 306፣ እት ዐንሰባ 153፣ እት አቅሊም ግብለት 304፣ እት ቅብለት በሐር ቀያሕ 172፣ እት ግብለት በሐር ቀያሕ 54፣ እብ ዓመት 703 መድረሰት መአንብታይት፣ 259 ናይ መአንብታይት ወምግባይት ደረጀት፣ 25 ናይ መአንብታይት፣ ምግባይት ወካልኣይት ደረጀት፣ 61 ናይ ምግባይት ደረጀት፣ 38 ናይ ምግባይት ወካልኣይት ደረጀት፣ 45 ናይ ካልኣይት ደረጀት፣ 10 መድረሰት ፈንየት ወስስ ኩልየት እብ ዓመት 1174 መአሰሳት ተዕሊም ክም ሀላ፣ ብዝሐ ደረሰ ህዬ ዝያድ 800 አልፍ ባጽሕ ክም ሀላ አትአመረት። ለእት መድረሰት ዋርሳይ ይከአሎ ናይ 12 ፈስል ድራሰቶም እንደ አትመመው እት ክልያት ለተአተ ንቅጠት ለኢረክበው፣ እት መራክዝ ተእሂል ምህናት ሳዋ ወዐዲ ሀሎ አሽቃል ሐጺን፣ ዕጨይ፣ ታየኖት፣ ስዋገት ወአስነዮት ማሽነሪ፣ ንዛም አብረዶት፣ ወቲድ አላት ጣቀት ጸሓይ፣ ዐማር ሐርስ፣ ተዋብ ንዋይ ወብዕድ ተእሂል ክምሰል ነስኦ ለገብአ ጅህድ፣ ዲብ በራምጃት ዐማር ወለተኤተነ ዐገል ዶር ዐቢ ክምሰል ዐለ እግሉ ለወሳይቅ ሸርሐ። እምበል እሊ፣ እብ ለትፈናተ አስባብ ምን ዐግሎ ተዕሊም ራይማም ለጸንሐው መዋጥኒን፣ እብ በራምጅ አብደዮት ቅዌት ክምሰል ደርሶ እንዴ ገብአው፣ እትሊ ወክድ እሊ፣ ብዝሔ ቅዌት ለአብደው መዋጥኒን እብ ደረጀት ወጠን 85 ምእታይት ክምሰል ባጽሐ ተአመረ። እት ቴትሪ ሙዴርየት ከረን መሕገዝ ማይ ሲቶ ሐል እግል ልርከብ ለዳላ መሽሩዕ፣ ዲብ መናበረቶም መርሀዮ ክምሰል ገብአ ስካን ሸርሐው። እቶም እግል ኤሪና ተሀበዋ ሐብሬ፣ ዲብ ድዋሮም ምን ቅሩብ ማይ እግል ልስተው ምነ ለቀድሮ ዒን ማይ ሰበት ይዐለት፣ መሻክል ሳድፎም ክምሰል ዐለ እንዴ ዘክረው፣ አዜ ሐል አሳሲ ክምሰል ረክበው ሐበረው። ዲብ ዮም 2 ጁን ዲባ ገብአት ዓደት መድሐራት ለመሽሩዕ፣ ዲብ ፈርዕ ውዛረት አርድ ማይ ወድዋር እቅሊም ዐንሰበ፣ መስኡል ዐማር ማይ አሰይድ ዘርኤ ወልደትንሳኤ ለሽቁል እብ ዓመት፣ እዳረት እቅሊም ዐንሰበ፣ ፈርዕ ርዝቅ ማይ ወሸዐብ ክምሰል ሰርገለው እንዴ ሐበረ፣ ስካን ዲብ መትነፈዖቱ እግል ልትደገጎ ወለመሽሩዕ እብ ዋጅብ እግል ልትነፈዖ እቡ አትፋቀዳ። አሰይድ ዘርኤ ዲበ ደንጎበ ብንየት ተሕትየት ላማይ ምን ሽቅየት እዳረታ ወአከዶት አተላላያ ክም ከብድ እንዴ ሐበረ፣ ሸዐብ እተዩ ወተካሊፉ እብ ዋጅብ እግል ለአትመቃርሕ ለከርበ ዐፍሹ እግል ለአስኔ፣ ነዳፈት ምን ዒን ማይ አስክ አፍ እግል ለአድምን ወለከድመት እግል ትፍያሕ ዶር እግል ለቀድም ተሐሰበ። ለዝያድ 2.2 ሚልዮን ነቅፈ ለፈግረ እሉ መሽሩዕ፣ ሐቲ ዔላ ናይ 50 ምትር ሙካዐብ ባስከት፣ ክልኦት መርከዝ ተውዚዕ መሀምበኪ ወ2 ኪሎ ሜትር ለትመደደ ዐነድር ማይ ወጣቀት ጸሓይ ከምክም። መሕበር ወጠን ሸባባት ወደረሰ ኤርትርያ እብ ክሉ ብቁዕ ሻብ እግል ልትበነ ለኤተነዩ በርናምጅ እግል ልትዓወት ከድም ክምሰል ለትሸርሐ ተፋሲሉ ምን መሐመድ እድሪስ መሐመድ። መሕበር ወጠን ሸባብ ወደረሰ ኤሪትርያ እብ ክሉ ብቁዕ ሻብ እግል ልትበኔ ለኤተነዩ በራምጅ እግል ልትዓወት ከድም ክምሰል ሀላ ሸርሐ። መሕበር ወጠን ሸባብ ወደረሰ ኤሪትርያ ዲብ ሐን ጀብሀት ሸዕብየት ተሕሪር ኤሪትርያ፣ ዲብ ሰነት 1978 ዲብ መዲነት ከረን ለተአሰሰ መሕበር ስያሲ ክምቱ እንዴ ሐበረ፣ ርኢስ መሕበር አሰይድ ሳልሕ አሕመድዲን፣ እሰነት 2013 ዲብ እምባትከላ ሐቆለ ወደዩ ጌማም፣ ዲብ ቀበቱ መትነዛም ሐዲስ እንዴ ወዳ፣ ሸባብ ልፍዛዕ፣ ልትነዘም፣ ልትዐንደቅ ለልብል መምሬሕ ጀብሀት ሸዕብየት ዲብ ፍዕል እግል ለውዕል ስታት እስትራተጂ እንዴ ኤተነ፣ እብ ንየት ወደሚር ሐዲስ ዲብ ሽቁል ክምሰል ትበገሰ አብርሀ። እተ ሐልፈያ ናይ ሕርየት ሰኔታት፣ ዝያድ 200 እልፍ ሸባብ ዲብ ለትፈናተ አንድየት እንዴ ትከምክመው፣ ተእሲሮም ዲበ መጅተማዕ ወጠን ዐቢ ክምሰል ዐለ እንዴ ሐበረ አሰይድ ሳልሕ፣ ለአንድየት ዲበ ረአስለ ሸባብ ምዩሎም ለፈርጎ እተ እርድየት አጥፈሖት ሰዋልፍ ወጂብ እግል ልምለኮ ክምሰል ሰደዮም አፍሀመ። መሕበር እምበል እሊ፣ ሸባብ እብ ምህነት፣ አካዳሚ ወፈን ለልትጠወሮ እተ ወተእሲር ሰኒ ለወዱ እተ እርድየት እግል ትጥፋሕ ለአመመ መራክዝ፣ ዲብ ኩለ ወጠን ክምሰል ትበና፣ ምን ሰነት 2002 ህዬ፣ እብ ደረጀት አቅሊም፣ ምዴርያት ወመክተብ ምግባይ፣ ዲብ 18 መጃል ዝያድ 100 እልፍ ሻብ ለሻረከው እቱ ተእሂል እንዴ ነዘመ፣ ሸባብ መቅደረት ምህነት እግል ልክሰብ አብካት ለሀይብ ክምሰል ጸንሐ ሸርሐ። እት ሸባብ ፍቲ ምህሮ ወናይ መጃገረት ንየት እግል ትስበቅመ፣ መሕበር ምስል ውዛረት ተዕሊም ወብዕዳም ሰብ ሽርከት እንዴ ተዓወነ፣ ንቃጥ ውቁል እግል ለአምጸው ደረሰ ሳምናይ ወ12ይ ፈስል ጀዋኢዝ ለሀይብ ክምሰል ጸንሐ ወሀላ፣ እተ ክምሰልሁመ ዲብ መዳፍዐት ሕማማት ወሰዳይት ግድዓም፣ አግመሎት ዓያድ ወጠን፣ በራምጅ ዐማር፣ ፊራሮ ዐማር ከረም ወብዕድ ዶር ሰኒ ቀድም ክምሰል ጸንሐ ሰይድ ሳልሕ አሕመድዲን ሐበረ። መሕበር ሸባብ ወደረሰ ኤሪትርያ ዲብ ሰቡዕ አቃሊም፣ 75 ምዴርየት ወ113 መዳርስ ምግባይ ወካልኣይት ደረጀት ጀሃት መማቅረሐት እንዴ አሰሳ፣ ከም ከድም እተ ክምሰልሁመ፣ መትነዛም ሸባብ ሸቃለ እንዴ አሰሳ ዶሮም እግል ልዕቤ ሸቄ ክምሰል ሀላ ልትአመር። እዳራት አቃሊም ዐንሰበ ወቅብለት በሐር ቀየሕ ዲብ ፈዓልየት መዓያ ለአሳሰ ነዳፈት ድዋር ለትነዘመ በራምጃት መትባዳል ተጃርብ ነዘመያ። ዲብ ዮም 5 ጁን እተ ለገብአ በርናምጅ፣ እብ ሓክም እቅሊም ዐንሰበ ሰፊር ዐብደለ ሙሰ ለትመረሐ ወፍድ፣ እብ ሓክመት እቅሊም ቅብለት በሐር ቀየሕ አሰይደ አስመረት አብርሀ ትመርሐ፣ ዲብ መዲነት ባጽዕ ለሰርገለያ መዓያ ለአሳሰ ነዳፈት ድዋር እንዴ ገንሐ ተውዴሕ ተሀየበዩ። እተ መናሰበት ሙዲር መዲነት ባጽዕ አሰይድ ሀይለ አስፍሃ ለወራት እግል ለትሰርገል ለገብአ ጅህድ ወለተተበዐው አብሳር፣ እተ ክምሰልሁመ ለሳደፈ መሕለኪት ለከስስ ተውዴሕ ሀበ። ርክብት ለህሌት ዐውቴ ፍገሪት ለለአደምዕ አትፋዝዖት ሽቁል ኩለን ጀሃት ክምቱ እንዴ ሐበረ፣ ደጉስ እግል ኢልሳድፍ ወራታት መታብዐት ትሩድ ክምሰል ገብእ ሐበረ። ሓክም እቅሊም ዐንሰበ ሰፊር ዐብደለ ሙሰ እተ አስመዐ ከሊመት፣ ዲብ እቅሊም ቅብለት በሐር ቀያሕ እብ ዓመት መዲነት ባጽዕ ህዬ ፍንቲት ለወደወ ዝያረት ለትሰርገለ በርናምጅ ለትረከበ ተጃርብ እግል ለአምሮ ለትሰደ ክምሰልተ አፍሀመ። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሀ እብ ጀሀተ፣ ዲብ እቅሊም ስርጉል ለሀላ ወራታት መዐ ለአሳሰ ነዳፈት ድዋር ክፋል ናይለ እብ ደረጀት ወጠን ልሰርገል ለሀላ ሽቁል ክምሰልቱ እንዴ ሐበረት፣ ክሱብ ለሀላ ተጃርብ እግል ለርኡ ዲማ ዱልያም ክምሰልቶም አከደት። ምን እቅሊም ዐንሰበ ለመጽአ ወፍድ ዲበ ዝያረቱ እት መዲነት ባጽዕ ለሀላ መስነዕ ቱቦታት ፕላስቲክ እንዴ ገንሐ ወራታቱ ለከስስ ተውዴሕ ተሀየበዩ። እት ሙዲርየት መገሎ ለለዐዴ ወለኢለዐዴ ሕማማት እንዴ ራቀብከ ዓፍየት መዋጥን እግል ትትሐፈዝ ለልትሐመድ ሽቁል ልትሰርገል ሀላ። መስኡል መርከዝ ዓፍየት ለሙዲርየት ነርስ መርሃዊ ተክለሚካኤል እግል ኤሪና እተ ሀበየ ሐብሬ፣ ለመርከዝ እግል መስከብ ሐማይም፣ ቁረፍ፣ ከሽፍ ወመዕመል ፈርመሽየት ወዐመሲ ለጸንሐ እቱ መርከዝ አወላይ ራድኢት ለገብእ ቁረፍ ወ22 ሰብ ምህነት ክምሰልቡ እንዴ ሐበረ፣ ዲበ ለለዐዴ ወለኢለዐዴ ሕማማት ፍድኢት አጀኒት ወዓፍየት እም ወጅናተ ክምሰልሁመ መታብዐት ሕማማት ዳይም ለለአደምዕ አሽቃል ክምሰል ትሰርገለ ሀላ ሸርሐ። ለመርከዝ እግል ስካን 11 እዳራት ደዋይሕ ክድመት ክምሰል ለሀይብ ለሐበረ ነርስ መርሃዊ፣ ፈዛዐት ሙጅተማዕ እግል ልዕበ እበ ለገብአት ፋዝዖት ዲብ ሰነት 2019 ሐድ 25 ምእታይት ለዐለ ብዝሐ መታብዐት ለወልደ ዐመሲ ዲብ 99 ምእታይት ክምሰል ትወቀለ፣ ፍድኢት አጀኒትመ 95 ምእታይት ክምሰል በጽሐ አብርሀ። መትነፈዐት ዲበ ለሀበው ረአይ ለመርከዝ ዓፍየት ዲብ አድመኖት ዓፍየቶም ዶር ዐቢ ቀድም ክምሰል ሀላ ሸርሐው። ሐይሳም ወሐይሳት መተቅብለትና ዲብ አክባር ካርጅ እግል ንትዐዴ። ፈረንሳ ምስል ጅምሁርየት ምግባይ አፍሪቅያ ለጸንሐት እግለ እትፋቅየት ዐስከርየት ክምሰል አብጠረተ፣ ዲብ ዮም 7 ጁን እት እምርት ህሌት። ጅምሁርየት ምግባይ አፍሪቅያ ድድ ፈረንሳ እብ ሩስያ ገብእ እታ ለጸንሐ ሐምለት ተዓውን ክምሰል ጸንሐት ሀይአት ፈረንሳ ለሐሙ ህለው። እምበል እሊ፣ ፈረንሳ እግል ጅምሁርየት ምግባይ አፍሪቅያ ተሀይባ ለጸንሐት ራድኢት እንሳንየት ክምሰል አብጠረታመ ሕብርት ህሌት። ለምስዳር እበ ከስስ እብ ጀህት ምግባይ አፍሪቅያ ለተሀየበ በሊስ አለቡ። ፈረንሳ እት ጅምሁርየት ምግባይ አፍሪቅያ ድድ ስሉሓም ዲበ ለገብአ ዐመልያት ዐስከርየት ሰዳይት ወደ ክምሰል ጸንሐት ልትአመር። ፈረንሳ ምስል ማሊ ለዐለት እግለ እትፋቅየት ዐስከርየት ወአምን ክምሰል አብጠረት ዲብ ዮም 3 ጁን ዲበ ለአፍገረቱ ሸርሕ ክምሰል ሐበረት ለልትፈቀድ ቱ። ቻይና፣ እዳረት ረኢስ ጆ ባይደን ምስል ጀዚረት ታይዋን ወራታት ትጃረት እግል ተአንብት ለለአቀድር ህድግ ትወዴ ክምሰል ህሌት ለአፍገረቱ ሸርሕ ትትቃወም። ካትብ ካርጅየት አሜሪካ አንቶኒዮ ብሊንከን ዐዱ፣ ዲበ መጽእ ወክድ ምስል ጀዚረት ታይዋን እትፋቅየት ትጃረት እግል ትፈርም ክምሰል ትቀድር ዮም 8 ጁን አፍሀማ። ለሸርሕ ለሰቀት ውዛረት ካርጅየት ቻይና፣ ዲብ ፍንጌ ክልኤ ለደውለት ለሀላ ኢመፋሀመት ዲፕሎማስየት እግል ልኬልሙ ክምሰል ቀድር ሐበረት። ቻይና፣ እዳረት ረኢስ ባይደን እትለን ሰለስ እለን ዲብ ጀዚረት ታይዋን ለነድአቱ ወፍድ ክምሰል ትትቃወም እት እምርት ህሌት። አሜሪካ ቀደም እላ ምስላ ጀዚረት ናይ ቢልዮናት ዶላራት እትፋቅየት ዝቤ አስልሐት ክምሰል ፈረመት ተቃሪር ዲብ ለሐብሮ፣ ቻይና ለእትፋቅየት ዲብ ትትቃወማ ክምሰል ጸንሐት ልትአመር። ቀድየት ጀዚረት ታይዋን ዲብ ፍንጌ አሜሪካ ወቻይና ክሉቅ ለሀላ ፈርግ ለአፈይሑ ክምሰል ሀላ፣ ለባካት ምን ቅሩብ ለደሉ መተቅብላት ዲብ ሸርሖ ጻንሓም ቶም። እት ደንጎባ፣ አሜሪካ ድድ ሕማም ርስዐ ለልትሀየብ ደዋ ሐዲስ ዲብ ክድመት እግል ልውዓል ክምሰል ሰምሐት አትአመረት። መአሰሰት መራቀበት ነብራ ወደዋ አሜሪካ በቃዐትላ ደዋ ለሸርሕ ዕልብ ምንመ ይሀለ ፍገሪት ክምሰልቡ አትአመረት። ምናተ፣ እግል ጀርቤ ለወደው ለደዋ ለነስአው ሐማይም ሕማም ርስዐ፣ ዲብ ረአሶም ሕባጥ እግል ልትረአ ክምሰል አንበተ እንደ ሐበረው፣ ገሌ ጀሃት አሜሪካ መሻክል ትሩድ እግል ኢልግበእ ክምሰል ፈርሀው ሸርሖ ህለው። እትሊ ወክድ እሊ ዲብ አሜሪካ ዝያድ 6 ሚልዮን እብ ሕማም ርስዕ ለልትዓዘቦ አረይ ክምሰል ህለው ተቃሪር ዲብ ለሐበሮ፣ ለዐድ ክል ሰነት ለደዋ እግል ትትዛቤ ናይ ቢልዮናት ዶላራት ተካልፍ እግል ቲደ ክምሰል ትትቀሰብ ለአፍህሞ። ሕማም ርስዕ ዲብ አሜሪካ ሳድስ ሰበብ ሞት ምና ጋብእ ለህላ ሕማማት ክምሰልቱ ተቃሪር ለአፍህሞ። ሓይሳም ወሓይሳት መተቅብለትና አክባር ዲብላ ታምም ሀላ። ቀደም እሳረሕ ምንኩም አርእስ አክባር እብ ድግማን። ዮም እባ ለገብአ ፈሐስ 98 መዋጥን ኮሮና ቫይረስ ረክበዮም። ናይ አካዳሚ ወምህነት አምር ለጸወራ ጂል እግል ልትበኔ ጅህድ ገብአ ሀላ። እት ትትራ ሙዴርየት ከረን መሽሩዕ ማይ ሐዲስ ዳላ። ፈረንሳ ምስል ጅምሁርየት ምግባይ አፍሪቅያ እትፋቅየት ዐስከርየት አብጠረት። ቻይና ምስዳር እዳረት ረኢስ ጆ ባይደን ምስል ጀዚረት ታይዋን ትትቃወም። አሜሪካ ድድ ሕማም ርስዐ ለልትሀየብ ደዋ ዲብ ክድመት እግል ልውዓል ሰምሐት። ምሴት በኪተት።